ଭକତିରେ ପାଇବୁ ଅଚଳା ଭକତିରେ, ଅଚଳା ଭକତିରେ ଅଚଳା ସମ୍ପତ୍ତି। ହେଲେ ନ ଦଣ୍ଡିବ କାଳ ଯମରେ, ହରେ କୃଷ୍ଣ ହରେ ରାମ। ମନ ବଚତା ସେଇ ରାତି ଦିନରେ, ହରେ କୃଷ୍ଣ ହରେ ରାମ। ଭଜିଲେ ପାଇବୁ ଅଚଳା ଭକତି, ଭଜିଲେ ପାଇବୁ ଅଚଳା ଭକତିରେ, ଅଚଳା ଭକତିରେ ଅଚଳା ସମ୍ପତ୍ତି। ଆଗୋ ମାମୁଁ, ମୋର୍ ଦିଅରକେ ଦେଖ। କେନ୍ଟା? ଇଟା। ହେଟା ତୋର୍ ଦିଅର? ହଁ। ହେଡ଼କିଟା? ମା ଗୋ, ଆର୍ କେଡ଼େ କେଡ଼େଟା ଅଛନ୍। ମାମୁଁ ଗୋ, ହେଲେ ନ ଦଣ୍ଡିବ କାଳ ଯମରେ, ହରେ କୃଷ୍ଣ ହରେ ରାମ। ମନ ବଚତା ସେଇ ରାତି ଦିନରେ, ହରେ କୃଷ୍ଣ ହରେ ରାମ। ରାମ କୀର୍ତ୍ତନ କରି ତୋର ଜୀବନରେ ଲଭିଲୁ ମୁକତି ଧାମ। ଜନମେ ମରଣେ ନାମ ସଂକୀର୍ତ୍ତନେ ରହିଥିବ ତୋର ପ୍ରାଣ। ନାମ କୀର୍ତ୍ତନ କରି ତୋର ଜୀବନରେ ଲଭିଲୁ ମୁକତି ଧାମ। ଜନମେ ମରଣେ ନାମ ସଂକୀର୍ତ୍ତନେ ରହିଥିବ ତୋର ପ୍ରାଣ। ସେଇ ସିନା ଏକା ଜୀବନର ସଖା, ସେଇ ସିନା ଏକା ଜୀବନର ସଖା, ଜୀବନର ସଖା, ଜୀବନର ସଖା। ମାମୁଁ ଗୋ, ତାର ପାଦ କରେ ଶରଣରେ, ହରେ କୃଷ୍ଣ ହରେ ରାମ। ମନ ବଚତା ରାତି ଦିନରେ, ହରେ କୃଷ୍ଣ ହରେ ରାମ। ଶୁନେ କିନି ବୋଲୁଛେଁ। ଶୁନଲେ। ଆର୍ ଥରେ ଡାକମା କେଁ? ଏ ମା, ଆର୍ ପାରେ ଡାକି ଦେ। ଡାକମା? ହଁ ପୁତା। ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରଲୀଧାରୀ। ଖାଏ ହେଲେ ନାଇଁ ଶୁଣୁଛ ହରି ମୋର ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ତୁମର ଭ୍ରମର ନୌକା ଥି କର ପାରି। ନିତି ଜପୁଥିମି ହରି ହରି। ମାମୁଁ ଗୋ, କାହ୍ନୁ କୃଷ୍ଣ ମୁରାରୀ, ଓ କାହ୍ନୁ କୃଷ୍ଣ ମୁରାରୀ। କାହ୍ନୁ କୃଷ୍ଣ ମୁରାରୀ, ଓ କାହ୍ନୁ କୃଷ୍ଣ ମୁରାରୀ। ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରଲୀଧାରୀ। ଗାଲେ ନାଇଁ ଶୁଣୁଛ ହରି ମୋର ଗୁହାରି। ମୁଇଁ ତ ଆଗୋ। ମୋର୍ ଖେତ୍ କେତେ ତ ଚାଷ କରି ହଉଛେ ଯେ। ତୁଇ ହେନ୍ତା କରି ଯଦି ପୁଛବୁ ବେଲେ ମୋର୍ ବୁଢ଼ା ତୋତେ ଛାଡ଼ବା କାଏଁ? ଆରେ ବୁଢ଼ା ବୁଢ଼ୁ। ଜୁହାର ସାଡ଼ୁ। ବାସନ କେନ୍ତା ଅଛ? ନମସ୍ତେ। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ତୁମର ଭାବ ନୌକା କର ପାରି, ନିତି ଜପୁଥିମି ହରି ହରି। କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ। ମାମୁଁ ଗୋ। ଅଜାମିଳ ମହାପାପୀ ହେ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ହେ, ଅଜାମିଳ ମହାପାପୀ। ତୁମ ନାମ ଧରି କରି ପ୍ରଭୁ ହେଲେ ସାତ ପାରି, ଆହେ ଶ୍ରୀପତି। ତୁମ ନାମ ଧରି କରି ପ୍ରଭୁ ହେଲେ ସାତ ପାରି, ଆହେ ଶ୍ରୀପତି। ମୁଇଁ ତ ସଂସାର ସାଗରେ ଯାଉଛେ ଭାସି। ମୁଇଁ ତ ମାୟା ଜାଲ ପଡ଼ି ଯାଇଛେ ଫସି। ତୁମର ଭାବ ନୌକା ଥି କର ପାରି, ନିତି ଜପୁଥିମି ହରି ହରି। ମାମୁଁ ଗୋ। କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ। ଯେ ଗୁଟେ କଥା। କାଣା ଗୋ? ଆଇଲ ଗଲ। ହଁ, ହଁ। ବନେ କଲ। ହଁ। କିଛି କଥା ନାଇଁ ସେ। ଏନ୍ତା ଘଏତା କଲେ ଭୁକେ ଶୁଇବୁ। କିଏ? ହେ ଦେଖ। ଏ ମା, ହେ ଭିତରେ। ହେ ଗିୟର ପକେଇ କରି ଆଇଛେ, ହେତାର କଥା ନି କହ। ଗୁଟେ କଥା। କାଣା ଗୋ? କାହିଁ ଆଇଥିଲ? ମୁଇଁ କହେଲି ପରେ ଗୋ ମାମୁଁ, ମହାପୁରୁଷ ସେବା କରି ଆଇଥିଲି ମାମୁଁ। ଫୁଲ ପ୍ରସାଦ ପାଇଲୁ? ମା, ପାଇଥିଲେ ଆମେ ରହିଥିତି ଗାଁ ପିଲା। ବାବା ଶୁଣଲେ? ଟୋଟାଲି ନାଇଁ ଗୋ ମାମୁଁ। ବିଲକୁଲ ନି ଶୁଣଲେ। ଶୁଣବ କେରେ ଘା। ଗୁଟେ କଥା। କାଣା ଗୋ ମାମୁଁ? ତୁମର ନା? ହଁ। ଗାଁ ଟିକେ କହବାର୍ ଯିବ। ନା ଗାଁ କହତି ଯେ କାଁ କରବୁ, ମଙ୍ଗଲାପାଲିର ପିଲାମାନେ, ଇ ମଙ୍ଗଲାମୁଡାର ପିଲାମାନେ କେନ୍ ଆଡ଼େ ପଲେଇ ଗଲେ ବୋଲଛେଁ। ହଁ, ଦେଖ, ସବୁ ବସି ଲାଗିଛନ୍। ସତେ କେଁ? ହଁ। ମାମୁଁ ଗୋ। ଓ! ତାହେଲେ ମୋର ନାଁ ଗାଁ ଶୁଣ ପିଲା। ହଏ ପୁତା। ହଏ ଗୋ ମାମୁଁ, ଠୁଲିଆ ପିଲା। ଶୁନ ଶୁନ ମୋର ନାଁ ପହେଲା। ତୁଇ କେତେଟାକେ ସେଟିଂ କରବୁ ଯେ ମା? ହଁ। ଜୁହାର ମା, ତୋର ମୁଡ଼ଗାଡ଼କେ। ଆଗୋ, ମୁଇଁ ଦୁତି ବୁଢ଼ୀ ନା କେ ଗୋ, ମୋର ମୁଡ଼ର ବାଲ୍ ଯେତ୍କି ମୋର ଘାଏତା ସେତ୍କି। ମୁଇଁ ତ ନେଇ ଜାନି ରେ ମା ରେ। ହେଇଥିବା। ଏ ସୁଦାମା ନାଗ ପିଲା ମୋର ନାଁ ହେଲା। ଆରେ ହଏ ଗୋ ମାମୁଁ, ଠୁଲିଆ ପିଲା। ଚାପି, ଚାପି ନେମି। ଶୁନ ଶୁନ ମୋର ନାଁ ପହେଲା। ମାମୁଁ ଗୋ। ହଏ ଗୋ ମାମୁଁ, ଠୁଲିଆ ପିଲା। ଶୁନ ଶୁନ ମୋର ନାଁ ପହେଲା। ହଏ ଗୋ ମାମୁଁ, ଠୁଲିଆ ପିଲା। ଶୁନ ଶୁନ ମୋର ନାଁ ପହେଲା। କାଁ ହେଲା ଗୋ? ମୁନୁଷ୍ କେ ଦେଖ କେଡ଼େ ଅଛେ ଯେ। ପିଠା ପାତିଆ। ହାୟ ଲାଗବା। ପିଠା ପାତିଆ ଖୁବ୍। ଆଗୋ, ଆଗୋ, ଆର୍ ଥରେ ଆଗୋ ଗୋ। ମାମୁଁ ଗୋ। ଏ ସୁଦାମା ନାଗ ପିଲା ମୋର ନାଁ ହେଲା। ଓଏ ଗୋ ମାମୁଁ ଢୁଲିଆ ପିଲା, ଶୁନ୍ ଶୁନ୍ ମନା ପହେଲା। ଓଏ ଗୋ ମାମୁଁ ଢୁଲିଆ ପିଲା, ଶୁନ୍ ଶୁନ୍ ମନା ପହେଲା। କେ ରେ ଚାଖି? ତାଢ଼ୁ, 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 ତାଢ଼ୁ। ହଏ, ହଏ। କେ ରେ ଚାଖି? ହଁ। ହଏ ଗୋ ଚାଖି। ହଁ। ଏ ଚାଖି। ହଁ, ହଁ। ହଏ ଗୋ ଚାଖି। ହଏ। ଅତା ମାଖି। ହଁ। ତୋର ଗୁଡ଼କେ ସୁନ୍ଦର ପଏଁରି ପାଞ୍ଜଲ, ଦିହିକେ ସୁନ୍ଦର ଶାଢ଼ୀ। Oh my God, oh my God, oh my God. ହେ ତୋର ଗୁଡ଼କେ ସୁନ୍ଦର ପଏଁରି ପାଞ୍ଜଲ, ଦିହିକେ ସୁନ୍ଦର ଶାଢ଼ୀ। କିଶୋର ସା। ହେ ତୋର ଦିହିକେ ସୁନ୍ଦର ଶାଢ଼ୀ। ହଁ, ହଁ। ହେ ତୋର ଦିହିକେ ସୁନ୍ଦର ଶାଢ଼ୀ। ଛି ରେ। ହେ ତୋର ହାତକେ ସୁନ୍ଦର ଡିସ୍କୋ ଘଡ଼ି, ହଏ ଗୋ ଦୂତୀ। ହଁ। ଆଗୋ ଦୂତୀ। କାଁ ହେଲା? ତୋର ବେଗକେ ସୁନ୍ଦର ମାଲି। ହେବା ନି। ଏ ହେ, ଗୁଦାମର ଫଟା ବସ୍ତା। ହଁ, ହଁ। ତାର ଚିସ୍। ତାର ଚିସ୍। ହଏ। ଭକ୍ ଭକ୍ କରୁଛେ। ନା ଗୋ, ଗାଧେଇଛୁ? ତେ ଲାଜ ନାଇଁ ବାଘ ଧରା। ଏ ହେ, ଗୁଦାମର ଫଟା ବସ୍ତା। ହଏ। ଏ ଗୁଦାମର ଫଟା ବସ୍ତା। ହଁ, ହଁ। ତୁଇ ଦୁତି ବୁଢ଼ୀ ବଡ଼ା ଶସ୍ତା। ସରମ ନାଇଁ। ଏ ମଣି ଫୁଲ ଫୁଲଲାନ। ହଁ। ଜାଙ୍ଗ ମଲ ମଲ ହେସୁ ଦୂତୀ, ହଏ ଗୋ ଦୂତୀ, ତୋର ଲାଗି କେ ହେ ଭେଳିଆ ଜୁଡ଼ଲାନ। ସତେ। ଏ ହେ, ନନି କନ। ହଁ। ହଏ ଗୋ ନନି କନ। ହଁ। ଏକଲା ଏକଲା ରହି ଯାଉଛୁ, ହଏ ଗୋ ଦୂତୀ। ହଁ, ହଁ। ଆଗୋ ଦୂତୀ। କାଁ ହେଲା? କେନ୍ତା ଲାଗ୍ସି ମନ? ହଁ, ଲାଗ୍ସି। କମ ସେ କମ ହେ, ମୋର୍ ଭାଇମାନକୁ ତ ଆଡଜଷ୍ଟ ଟିକେ କର। ମାମୁଁ ଗୋ। ବିହି ବନ୍ଦ କର, ମୋର ଜିଲ୍ଲା ବଲାଙ୍ଗୀର, ବୁଲି ଆଏବ ମାମୁଁ ଆମରି ଘର। ବିହି ବନ୍ଦ କର, ମୋର ଜିଲ୍ଲା ବଲାଙ୍ଗୀର, ବୁଲି ଆଏବ ମାମୁଁ ଆମରି ଘର। ବଲାଙ୍ଗୀର ଜିଲ୍ଲା ଜାନିତା ଗୋ ପିଲା, ବଲାଙ୍ଗୀର ଜିଲ୍ଲା ମୁଇଁ ହସି ହଏଲା। ମାମୁଁ ଗୋ, ତମେ ଯେଭେ ବୁଲି ଆସବ ଆମର୍ ନିକେ, କେନ୍ ଦିନ ଆଇବ ଜାନିଛ କେଁ? ଆଜି ତ ଆଇଥିଲି ରେ ମା, ମତେ ଥିର୍। ନାଇଁ ଗୋ ପିଲା, ଆମର୍ ଗାଁକେ ବୁଧବାର ଦିନ ଆସବ। ତମର୍ ଗାଁକେ? ହଏ। ବାଃ। ବୁଧବାର ଦିନ ଆମର୍ ଗାଁନେ ବଜାର ବଏସି ଗୋ ମାମୁଁ। ଏ ର, ର, ମାରବାଡ଼ିଟେ ଆସଲା, ର। ଟିକେ ର। ମାମୁଁ ଗୋ। ଏ 16 ଯାଇ କରି ମତେ 17 ହେଲା। 16 ଯାଇ କରି ମତେ 17 ହେଲା। ହୋଏ ଗୋ ମାମୁଁ ଢୁଲିଆ ପିଲା, ଶୁନ୍ ଶୁନ୍ ମନା ପହେଲା। ହୋଏ ଗୋ ମାମୁଁ ଢୁଲିଆ ପିଲା, ଶୁନ୍ ଶୁନ୍ ମନା ପହେଲା। କାଁ ଗୋ ମାମୁ? ମୋର୍ ନାଁ କାଁ ହେଲା କାଁ? ଯେନ୍ ବୁଝା ବୁଝଉଛୁ ମା। ମା, କାଁ ହେଲା? ତୁଇ ବି ସାଟିସ୍ଫାଏ ହେଲୁ ନା, ମୁଇଁ ବି ସାଟିସ୍ଫାଏ ହେନି। ମା, ତମେ କାଁ ବଏଲ ଗୋ ମାମୁ? ହାଁ? ତୁମର ନାଁ ଗାଡ଼ି ପାଅ ବଏଲ। ହଁ। ମୋର୍ ଗାଁ ହେଲା ବିହିବନ୍ଧ, ହଁ। ମୋର୍ ନାଁ ହେଲା ସୁଦାମ ନାଗ। ହଁ। ଏଇ! କହ ଗୋ। ଆସ ତ। ହଁ, ହଁ। ଯେ ହେ ନିନିଟା ଟିକେ କହ ଗୋ। ତାହାର ତମକେ ଇନା ମନେ ନି ଲାଗଲା? ସତେ କାଏଁ? ତାହାର ନିନିଟା ଶୁଣ ଗୋ ପିରା। ଓ ହେ! କହୁଛେ, କହୁଛେ ମାମୁ, ଶୁଣ ନାମ ମୋହର। କିଏ ରେ? ମୋର୍ ନାଁ କେ ଗୋ ପିଲା। ହଁ। ଟିକେ ସୁରୁତା କର। ମୋର୍ ଗୁଲଗୁଲା ଧୋ। ମୋର୍ ନାଁ ଦୂତୀ ଗୋ। ଗୋପପୁରେ ମୋର୍ ଘର। ମୋର୍ ଗୁଲଗୁଲା ଧୋ। ମୋର୍ ନାଁ ଦୂତୀ ଗୋ। ଗୋପପୁରେ ମୋର୍ ଘର। କହୁଛେ, କହୁଛେ ମାମୁ, ଶୁଣ ନାମ ମୋହର। ମୋର୍ ନାଁ କେ ଗୋ ପିଲା, ଟିକେ ସୁରୁତା କର। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। ଚୁପ୍ ପଡ଼, ଚୁପ୍ ପଡ଼। ନା ରେ, ତମେ ଏତ୍କି ଲୋକ୍ ଇତାର୍ ନିକେ ଲାଗବ ଯେ ବଞ୍ଚବା କି ମରବା? ଜଣେ ଜଣେ କରି ଆସ ବା। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। କହୁଛେ, କହୁଛେ ମାମୁ, ଶୁଣ ନାମ ମୋହର। ମୋର୍ ନାଁ କେ ଗୋ ପିଲା, ଟିକେ ସୁରୁତା କର। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। ମାମୁ ଗୋ, ସୁରେଶ ଗନ୍ଧର୍ବ ପିତା ମୋହର, ମାମା ସୌଭାଗ୍ୟବତୀ, ଗୋଲକପୁରେ ଗୋଲକ ବିଷ୍ଣୁ ନାଁ ଦେଇଗଲେ ଦୂତୀ। ସୁରେଶ ଗନ୍ଧର୍ବ ମୋହର ପିତା, ମାମା ସୌଭାଗ୍ୟବତୀ, ଗୋଲକପୁରେ ଗୋଲକ ବିଷ୍ଣୁ ନାଁ ଦେଇଗଲେ ଦୂତୀ। ମଥାରେ ମୋର୍ ସିନ୍ଦୁର ଗାର, ଆଖିନେ ମୋର୍ କଜଲ ଗାର, ମଥାରେ ମୋର୍ ସିନ୍ଦୁର ଗାର, ଆଖିନେ ମୋର୍ କଜଲ ଗାର, ମାମୁ ଦିଶେ ସୁନ୍ଦର। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। ମୋର୍ ନାଁ ଦୂତୀ ଗୋ, ଗୋପପୁରେ ମୋର୍ ଘର। ମାମୁ ଗୋ। ଯେନ୍ ଫୁକା ଗୁଡ଼ା ତ ଉଲେ ହେଇଛୁ। ହଁ। ସତେ କାଏଁ ନା ଗୋ ପିଲା? ତମେ ଯେନ୍ତା ମତେ ନାଁଟେ ପଚରାଲ। ନାଇଁ, ହେ ସାଇଜ୍ କେ ମୁଇଁ ଦେଖୁଛେଁ। ମୁଇଁ ବି ତମକେ ହେନ୍ତା ଗୁଟେ କଥାଟେ ପଚରାମି ପିଲା। କାଣା ଜାନିଛ କାଁ? ବା, ମତେ କାଣା ପଚରାବୁ? ମା, ମତେ କିଏ ଗୁଟେ ଦୂତୀ ଦୂତୀ ବୋଲି ଡାକୁଥିଲା ବୋଲୁଛେଁ। କାଁ ବଏଲ? କିଏ ଗୁଟେ ମତେ ନିଶା ରାତି ଦୂତୀ ଦୂତୀ ବୋଲି ଡାକୁଥିଲା। ଗୁଟେ କଥା। ହଁ, ହଁ। ଧାନ ଘରା ତୁସରା, ଟାଇମ ହେଲା ଦୁସରା। ହୟ ଗୋ। ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା ପୁତା। ହଁ, ହଁ। ବିପଦ କେ ବରୁନ ନି କର, ବାବୁ ଡାକୁଥିଲେ, ଚାଲ ବାବୁ ନିକେ ଯିମା। ଚାଲ ମାମୁ, ସମିଆ ବି ନାଇଁ ନା ପିଲା। ଓଏ ହୋଏ। ଏ ମା, ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତୀ। ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ। ଦେଖି ହରଷ ଆନନ୍ଦକୁ ବର ଦୂତିକାକୁ।